መርሐባ ብኩም መተቅብለት በርናምጅ ቴራብ። በርናምጅ ቴራብ ነአስተብዴ ህሌና። ዮመቴኒ ዲብ ናይ ዮም በርናምጅና ርኤና ምን ገብእ መስኡለት አዋልድ አንሳት ዲብ ሙዴርየት አፍዐበት ምስላ ላወዴናሁ በርናምጅ እንዴ ጸበጥናቱ ማጽአምኩም ለህሌና። ከእስክ ደንጎበ በርናምጅና ምስልና ክትሀሉ ሰአየትና ዐባይታ። ከዲበ በርናምጅ ግንትዓዴ ቱ መተቅብለትና፣ አሰይዳ ፋጥና ሓምድ መስኡለት አዋልድ አንሳት ሙዴርየት አፍዐበት፣ እግል ለሀብኪኒተ ፉርሰት እብ ስሜት ኩሎም መተቅብለትና ዲብ ሐምደኪ። ምን እንዴ አትሌኮ ለመሕበር እሊ ምዶልቱ ለተአሰሳ ወለባጽሐ ለህለ ደረጀት ህዬ ከፎ ለትመስል እግል ትሽርሐ እግልዬ። እሊ መሕበር እሊ 1997 አንበተ። ለአነብት ምን ብዲር ዐለ ጠብዓን 79 ዐለ ክመ ኩሉ ለእምሩ መሕበር አዋልድ አንሳት ዲበ እሱስቱ፣ ላኪን ሓልየን እለ ንኡስ ዞባና 1997 አንበተ በህለት ቱ ለመሕበር። ለአነብት እንደ ሀላ እብ ኩለን አዋልድ አንሳት ጨናፍር ወንኡስ ጨናፍር ወጉጅሌታት እንደ ገብአ እብ ልወሃሀድ በህለት። አይ አሽቃላት ለሀላ ወላ እለ አዋልድ አንሳት ከፎ እንደ ወዳያ፣ ረሐን እንደ ጠወራያ፣ እንደ ትከወናያ መርሐለት እግል ልብጠሕ ልገብአን፣ አው አዋልድ አንሳት ዲብ መርሐለት ናይ ድራሰት እብ ከፎ እንደ ወዳያ እግል ልድረሳ፣ ከመርሐለት እንደ በጥሐያ ዕያለን ወቤተን እግል ልምርሐ ክም ልትወጀበን፣ አክተር ሺ ለአተርገዞቱ ዲብ ከረ እሊ ገስጋስ ወእጅትማዓት ወምዕባለ ናይ ረሐን ዲቡ ለከማክም ቱ በህለት ቱ ለመሕበር። ግሩም አሰይደ ፋጥና፣ አዜማ ምን እሊ እንዴ አትሌና፣ ከማ እግሉ ትብሊ ለጸናሕኪ፣ ዲብ እሊ ዳሕያት ለህለያ ብዙሓት አዋልድ አንስ እብ ሕበር እንዴ ገብአክን ወለሸቁልክንመ ህዬ ምስል ለትጻበጠ ሰበት ገብአ፣ ከፎተን ለሸቅየ ምስልክን ወእብ ከፎቱ ለልትዓወነ፣ አዜማ ዲብ እሊ ሱኣል እሊ እግል ትብለሲ እግልዬ። ለአፍርዐትና እደ ለንኡስ ዞባ ኩሉ ረአሱ ዲብ 14 ዳይሐት ወዘዐቱ በህለት። ዲብ ክል ዳይሐት አቦ መንበር ናይ ሀማድእ ብነ በህለት እተ 14 ዳይሐት። እተ ዳክል ለመዲነት ክልኤ ዳይሐት ብነ፣ ወአመባጊ ኩሉ ለ12 ዳይሐት በረ ምነ መዲነት ቱ በህለት ቱ። እብላ ዐጋት ህሌት ለሬመት ደዋይሕ ወእብላመ አስክ ቅላመት ባጥሓም ሕነ በህለት ቱ። አደ እትለን 14 ዳይሐት ኩለን እብ ሪም እርድ ወእብ ኢረኪብ መዋሰላት ሊበጥሐናሁ ሊሰረረተን ኩለን ለ14 ዳይሐት ምስልነ ዲበ መሕበር ክምኩማተን በህለት ቱ። ጉጅሌታት ብእነ ዲበን፣ ሐለፍቲ ከባቢታት ብእነ ዲበን፣ እሊ ያኒ እግልና ምና ለህለያ እቱ ጀሀት ከምክመ ከለአመጣነ፣ ንሕናመ ኖስና እንደ ገየስናህን እጅትማዓት ወመደ እግለን ወነአገሳግሰን ዲብ ድራሰት አዋልዳን እግል ነአድርሰ ክም በአን፣ ህተን ቀደም እግል ሊበለ ክም በአን፣ እግል ልሽቀያ ክም በአን፣ ያኒ እግል ልምርሓ አሳስ ናይ እስረት ዓሙድ ናይ ቤት ወለት አንሳይት ክምተን፣ ዲብ ኩሉ ጀሃት እቱ ሐበሬተ ነህይበን በህለት ቱ። ነሻጣት ናየን መረ ተማም ቱ እግል ኢበ ለቀድር አነ። አደ ያኒ እብለ ቃምጨዋ ገየስነ ምንገ ንሕና አርድ ናይ ጀራዲን በአን ዲብ ቃምጨዋ አማክን ጃርዲን እለ ጣብጣተን እግል አወል መረተን እግል 20 ወለት አንሳይት ጃርዲን ሀበየን ለአዋልድ አንሳት እለን ሕጉዛት ለገብአያ ወመቶር ሀበያህን በህለት ቱ። ህተን ኖሰን ብዲር ለአዋልድ አንሳት ኖሰን ለአካነት ጽንዓተ ዐለያ ዴሽ ዐለ ዲበ ሐቆ ህቱ ፈግረ ምነ ከለ ዴሽ ሐቆ ረፍዐ ምነ ኖሰን ከስከሰያሀ ወጃርዲን ወደያሀ። እሊ ጃርዲን እሊ ለ20 እሲት ኩለን ምስል ዔለ እንደ ሐፍረያ ዲቡ ለሀማድእ ኖሱ እብ ሰዳይት ናይ ርሑ ጅንኔተር ሀበየን ወብሊ ጅንኔተር ለአሽርዓት ለአሰትያ ወግፍሮ ፈግር ምኑ ህቱ እደ። እተ አርበዕ ሙስም በቅል በህለት ቱ ዲበ ሰነት። ምን እሊ ሙስም እትሊ ሙስም እሊ ግፍሮ አፍገረ ከአስመረ ነድአሁ ለግፍሮ ልዘበ እለን። አደ እሊ ግፍሮ ልዘበ እንደ ሀላ አታዊ ናየን መጠን። ምን እሊ አታዊ መሰለን ለእሲት እግል ሐቲ ለእሲት ለከሳራት ለእሉ ከስራያ እንደ አፍገራየ ምኑ ማተበገል አግሩሽ እግል ርሐን ነስአሀ በህለት ቱ። ወደክል ተማም ረክብ። ካልእ ሙስም መምክን በጣጥስ ወበሰል ወከረ እሊ ጠማጥም ዘርአ ምንገ እዳክል አፍዐበት እንደ መጣየ እቡ እሊመ ንዘበ እግለን ምኑ ልትነባበረ በህለት። እለ ሐቆ ረአያ ኖሰን ለአዋልድ አንሳት ለካልአያት ህዬ፣ አንሕነ ከማን ተረት ሀቡና፣ አካን ህሌት እነ እንደ ቤለያ ህተንመ ኖሰን እንደ ገንሐያ፣ ከበ ንኡሽ ዞበ ናየ ምምሕዳር እቡ ገንሐ እለን ወናየ ሕርሻ ወሐቆ መጽናዕቲ ገብአት ዲቡ፣ እላመ አካን እለ ተማም ተ ወትትበጥሐን ቀድር እንደ ትበሀላ፣ እግል 30 ሓርያት እግለን አካነት ካልኣይት ተሀየበት። አደ ለአወላይተ ድፍዓት ሰበትነ ጀነሬተር ከርባ ምናን ምስል እለ ካልኣይተ ድፍዓት ክልኦት ጀነሬተር ሀምጣያ ግለ ለኦሀን ለከርባ ምናን ጀነሬተር ብዲር ጀነሬተር ህምጣት እግለን ዐለ። ክም ከርባ ምናን ምን ጀዲድ ምስል እለን ጀዳይድ ካልእ ጀነሬተር አምጣያ እግለን። እግል እለን ተሓትያ ጀነሬተር ኦሮት እግለ ካልኣያት ካልእ ጀነሬተር አምጣያ እግላ ወክልኢተን ምስል ለሓርሳ ዐረባት ሀለ ምን አስመረ መጠን እግለ ገፍሮ እንደ ረፍዓ አስመረ ነዲ እግለን ወለአዘብዕ ወግሮሸን ዲብ መጋሲተን ቱጃር ሀለ እግለን ለመጢ ወነስኡ ምነን ወግሮሸን እት መጋሲተን መጠን በህለቱ። ግሩም አሰይደ ፋጥና፣ አዜማ ምን እለ እንደ አትሌና፣ ዲብ ለትፈናታ መካትብ ወዲብ ለትፈናታ አካናት ናይ አምሱይ መድረሰት እንደ ደርሰያ፣ በህለት ዲብ ኤክስቴንሽን እንደ ደርሰያ፣ ዲብ ለትፈናታ አሽቃል ዲቡ ለርኤናህን አዋልድ አንስ ብዝሓት ተን፣ እለ ደረጀት እለ እግል ልብጽሓ ለመሕበር ህዬ መሰዳይት ወደ እግለን እግል እለን አዋልድ አንስ። እሊ ሸቁል እሊ ድራሰት ናየ ኤክስቴንሽን እት መጠነ ምን ገና ዐባይ እግል አወል መረቱ 2006 አንበተ። 2006 ለአነብት እንደ ሀላ ምን እሊ ዳክለ መሕበር አንበተ። ምና ሀማድአ ለተአንበሰ ጎስጓሳቱ። እሊ ህዬ እግለ ግሱያት ለዐለያ አዋልድ አንሳት ምን ሓምሳይ ፈስል ለአቃረጫያ ድራሰት፣ ምን ሱሳይ ፈስል ለአትቃረጫያ፣ ምን ታስዓይ ዓስራይ ሐሰበ ለበጥሐያሁ ደረጃት እቡ ቁሩጭ ለዐለ ከዓይለት ክውናት ለዐለያ እለን ነስ ኖሰን አሕድ እንደ ገስገሳያ ወእግል አሕድ እንደ አትአመረያ ንሕነ እግል ንድረስ ሀለ እነ እንደ ቤለያ አተፈቀያ። እለን 13 ወለት አንሳይት ምስል እንደ አተፈቀያ ወክልኦት ውላድ ተብዕን ለብዲበን አንሕነ ላዝም እግል ንድረስ ሀለ እነ ወመርሐለት እግል ንብጠሕ ሀለ እነ እንደ ቤለያ ምስል አጀኒተን እግል ልድረሳ ክም በአን ወመርሐለት እግል ልብጠሐ ክም በአን እግል አሕድ እንደ አገሳገሳያ ትከሰተ ለሺ። ፈተሕ እንደ ሀለ ንሕና ዲብና አተያ፣ ንሕና ህዬ እግለ መዓልሚን ለመሕበር እግለ መዓልሚን ልትቀደረኩም እለ አዋልድ አንሳት ክኒ ልብል ሀላ። ክፍሊት ምን ርሕነ ወንሕና እግል ንድረስ ነሐዴ ህሌና፣ ናይ ኤክስቴንሽን ፍስል ናይ ምሴ ምን ረክቦ እግልና ልብለ ህላኩም እምቤሎም፣ እታ ውዛረት ተዕሊም ህዬ ንሕና ምሽክለት አለብናኒ። እተ ጎክን ንሕና ፍሱል እተ መድረሰት ሰበት ይአለብና፣ እተ መሕበር ኖስክን ፈስል ተሀይባነ በእክን ምንገ ንሕና እሽካልያት እግል ለአምጥ እግልና ይቀድርኒ፣ እግል ነአድርሰን እንቀድር ቤለውና። ወዐለ አሳስ ክእነ ለድራሰት እብ 13 ነፈር አንበተት በህለቱ። 12 ወለት ወክልኦት ሕጣን ለብዲበን በህለቱ። አደ እብለን ለአነብት እንደ ሀላ ክፈሊት ምን ርሐን አንበተያሁ። ሱሳይ ፈስል ለአነብተ እንደ ህላ። ኖሰን እግለ መዓልሚን ናይ መድረሰቱ ዳፍዕ አግሉ ወህቶም ለአርበዕ መደርስ እንደ ገብአው ለአርበዕ ሕሰት ለህዩበን ዐለው በህለቱ። ሐቆሃ አንሕና ለመሕበር ሐቆ ሐበርና፣ ምን ዞበ ህዬ ኖሰን ለሀማድኤ ሐቆ ህተን ኖሰን እብ ርሐን አንሕነ እንደርስ ወርሕነ ነአማዕብል ሐቆ ቤላ፣ ለመሕበር ህዬ ዱሉይ ቱ እግል ልሳዕደን እንደ ቤላያ፣ ለግሩሽ ለእግለ ዳፍዓት ዐለያ ክፍሊት በልሰያሀ እተን፣ ወእግለ መዓልሚን ለመሕበር ህዬ ኖሱ ለክፍሊት ኖሱ ክም ዳፍዐ ወደናያ ሸህርየት በህለቱ። ወካልእ ህዬ እግለን፣ አብሽርክን መጦርክን ህሌነ እንደ ቤላያ ለመሕበር ያኒ መረ ዶር ዐቢ ተልሀ እግለን ዲብ እሊ እግል ሰዳይት ወንሕናመ ከማን እበ ጃንብና ለንኡሽ ዞባ ኢትገሳኒ ለሀማድአ ናይ ንኡሽ ዞባ ዲብ አፍርዐት አፍርዐት እንደ ጌስና ዲብ አካን አካን እንደ ጌስና መድረሰት ፋትሐት ክም ህሌት ወለደርሰ ሐቆ ህላያ በክት እግል ኩሉ ፍቱሕ ሰበት ገአ ዕምር እብ ኢከስስ እንደ መጠክን ዲበ ሀማድአ እግል ትሰጀለ ትቀድረ ወላ ፈስል እተ ሀማድአ ሰበት ሀላ እግል ትድረሰ ሰበት ቀድረ በክት እግል ኩሉ ፍቱሕ ሰበት ቱ መጠከ ድረሰ እንደ እንበ ዲብ ክል አኬባ ዲብ አጀንዳ እንሸርሐ ወንገይሰ ዐልነ በህለቱ፣ ዲብ ዕጨት ዕጨት እንደ ጌስነ በህለቱ። ወአሳስ እሊ ሽወያ ምነ 12 ለዐለያሁ ሱሳይ ፈስል እቡ ለአንበተያ ምን ሳብዓይ ፈስል ለዐደድ እንደ በዝሕ ጌሰ። ሳምናይ ፈስል ክም በጥሐያ 36 እሲት በጥሐያ። ምን 12 እሲት በህለቱ። ሐሰ ያኒ ለዐደድ ትርኢ እንደ ህሌከ ያኒ ሸክል ከቢር ተጠውር አምጠ በህለቱ። ያኒ ተርጀመት ወፈሀም ወሰከ አጊድ እንደ ሸፍገ በህለቱ። ፊ ክላል ሰነቴን ቱ ዲበ 36 አዋልድ አንሳት እግል ድራሰት አንበተያ። እሊ ብለክ እንደ ህሌኮ ኩለን ጀነራል ወዳያ ምን እለ 36 አዋልድ አንሳት ሐምስ ተርፈያ ለባግያት ኩለን ነጅሐያ። 31 ወለት አንሳይት ምነ ኤክስቴንሽን ነፍሰን ዲብ ጀነራል ታስዓይ ፈስል ገዐዳያ በህለ። ታስዓይ ፈስል እንደ ልግዕዳ ምስለን ምን ታስዓይ ፈስል ለአካረማያ አዋልድ አንሳት ምን ጀዲድ ለዐደድ እንደ ወስክ ጌሰ። ከ10ይ ወ11 ወ12 ከማን ህቶም ሐቆ ክን ወደው ከኸላስ ሐቆ ተአመረ ዐለኒ ምን ኬን ሄናይት ሳዐደውነ እሎም ናይ አስመረ ናይ ባጽዕ ኩሎም፣ ለመምሕዳራት ልግበእ ወላ ውዛረት ተዕሊም ትግበእ ሳዐደውነ። ንሕና በዳመት እተን እሊ ደረጀት እሊ በጥሐያ ንሕና ህዬ እብ ማትሪክ ገንሳዕደን ዱልያም ሕነ። እግልሚ ብለት ፈናተ ዐዛር ግስያት ሰበት ዐላ ወደ ሐቆ እንደርስ ቤላ ንሕና ብዛት ወዛረት ተዕሊም ዶር ዐቢ ተልሄት እግለን ዲብ እሊ ንሕነ ምስተዕዲን ሕነ ደረጀት እግል ነአብጥሐን እንደ ቤለው ለወዛረት ተዕሊም ተዐንደቀው እግለን ወማትሪክ ዲብ እለ አፍዐበት ክም ገብእ እግለን ወደው። 2013 ለአወል መረ ፊ ታሪክ ዲብ አፍዐበት ጀነራል እግል አዋልድ ኤክስቴንሽን ገብእ በህለት። አደ ዲብ እሊ ሰርቲፊኬት ለረክባየ ዐላያ ወድብሎመ ለረክባየ ዐላያ በህለት። ወለ መድረሰት ህዬ እቡ ኢበጥረትኒ፣ እብለ ሐተ ድፍዐት ኢበጥረትኒ እንደ ዋስል ጌሰ። ምን ሱሳይ ፈስል አስክ 10ይ፣ አስክ 11፣ አስክ 12 ለመድረሰት እባሃ ትዋስል ዐለ። ሕካየት ስተት ሰብዐ ደረጀት ኸረጅነ በህለቱ። ሐምስ ድፍዐት ክኒ ኸረጅነ ብማትሪክ ወአስክ እላ ዋስል ሀለ በህለቱ። ዲብ እለ እብለክ እንደ ህሌኮ ዲብ ምግብ ከማን ማትሪክ ለወደየ ዲቡ ሳዐት ዲብ ምግብ ለወልደት ዲብነ አንሳይት ዐለት። እለ አንሳይት እለ ለወልደት ጠዋሊ እንቲ ከፈት ወደ እዴ ዲብ ምግብ ነአሰብደ እንደ ህሌነ ሕማም ሕርስ ሰበት መጤኪ ዋስል እንቲ መተርፊ ክም ቤላው አነ ይእተርፍኒ። እግል እለ አምዕል ዮም እደርስ ሰበት ዐልኮ እተ ሕክምነ ምን ልትአጀዝ ወረቀቼ አምጦ እግልዬ እግል አምትሕን እቀድር ለከልክለኒ ሽይ አለቡኒ ቴለት ወእተ ሕክምናሃ ለልዐቁበ አንፋር አምጠው እግለ ወእተ ሕክምናሃ እንደ ህሌት ማትሪከ ወዴት አክል ለጠለበት ወካረጀት በህለት እተ ሕክምናሃ እንደ ህሌት ለማዳት ኩለን ዲበ ሕክምነ ዋልደት እንደ ህሌት ምስል 10 መታክለ ማትሪከ ወዴት ከፈግረት በህለት። እብሊ ሌጠ ኢባጥረ ሐቆሃመ ሰለስ አዋልድ አንሳት ክምሰሌሀን ዲበ ሰለስ ደረጃት ክምሰሌሀን ወልዳያ ዲብነ በህለት። እለ አወላይተ ድፍዐት ዲበ ሐተ ወልደት ዲብነ፣ ምን ጀዲድ ካልኣይት ድፍዐት እባሃ ሓለፍናሃ ሳልሳይት ድፍዐት ሐተ ወልደት። ራብዓይት ድፍዐት ምን ጀዲድ ሐተ ወልደት ዲብነ። ዲብ ማትሪክ። ገሌሀን ክልኤ ሕሰት ሐቆ ወዳያ ወልደ። እለ ለአወላይት ለወልደት አወል ለማትሪክ ዲብ ወልደት። ለካልኣይት ለወልደት ሄናይት ዲብ ክልኤ ማደት ሐቆ ወደት ዲብ ሳልሳይት ማደት ላሊ ወልደት ወአስብሕ እባሃ ለሳልሳይተ ማደት ዋሰለተ ማትሪከ ወዴት በህለት። ምን ጀዲድ ሳልሳይት ወልደት ዲብነ ወዲበ እንክረ። በርዱ ጀነራል ዲብ ሳምናይ ፈስል ለወልደት ዲብነ አንሳይት ህሌት። ያኒ መረ ዲብ ውላደት ሰዐብ ህወ ሕምል እንደ ጠባጥካ ዲብ ክርሲ አርበዕ ሕሰት እግል ትድረስ መረ ሰዐብ ህወ ወናይ ሽቁል ቤት እንክር እንደ ሐደካሁ በህለት። ለሳደፈየን መታክል ኩሉ፣ ያኒ ንሕነ አህዳፍ ሀለ እግልነ እለ መርሐለተ ድራሰት እግል ንብጣሕ ከእክል አዳምነ እግል ንሽቀ ሀለ እነ ሰበት ቤላያ እብ ሐበ ሰበት በገሰያቱ ኢኮን አንሳይት ዐምሳት እዋናተ እግል ዲብ ኩርሲ ከም ሳዐት እግል ትትገሰ ሰዐብ ወላኪን ያኒ ጃወዘያሁ እግል ኢበል እቀድር አነ። እተ ጀነራል ክምሰሌሁ ጀነራል እንደ ትወዴ ወለት አንሳይት ከማን ለወልደት ህሌት። ጠዋል እበ ጅኔታየ ዐለቆት እንቱ መጠት ወንሕነ ዲብ እንሰር ቤት ሀብናሀ ወዲባ ቤት በነ እት ትትዐቀብ ጀነራለ ወዴት በህለት። እላ ናይ ጀነራል ተ እምበል ለማትሪክ ራብዓይት እሲት ተ በህለት። እሊ መታክል ናይ ቤት እንደ ሐድጋያ፣ ናይ ምዒሸት ናይ አጥፋል እንደ ሐደግካ፣ መጦረን አብእስተን እንደ በጥረ፣ ያኒ ፊ ነሃየ ላመ አብእስ፣ ያኒ እንተ እናስ ሐቆ ኢትፍገርመ ቤሌካ፣ ወለ ንየትከ ዲእንተ ለድራሰት እግል ትፍገር እተ ኢትቀድር። ላኪን ላመ ሰብ ፈሀም ብዙሕ ሰበት ሀለ እግሎም፣ ወለ መራሕል ሰበት ለእሙሩ ምትዐልሚን ምሰቀፊን ሰበት ገብአው፣ ወለት አንሳይት እግል እድረስ ተ ሐቆ ቴለቱ፣ ፊ ነሃየ ለፈድል እግሎም ፈግር፣ ያኒ ድረሲ ወፍገሪ ወመርሐለት ብጥሒ ለልብል እጃዘት ለህዩበን ወደርሰ ወመራሕል በጥሐየ ወእተ ሔሰት ደረጀት ህለያ እግል ኢበል እቀድር። ናየ ኤክስቴንሽን ለደርሰያ አዋልድ አንሳት እለን ኩለን ድፍዐት ለትኸረጀያ፣ ገሌሀን ዲብ ቤት ፍርድ ሀላ፣ ገሌሀን መዳርስ መዓልሚን ጋብአት ህላያ፣ ገሌሀን ዲብ ባንክ ሸቀ ሀላ፣ ገሌሀን ዲብ ትራጄሪ ሸቀ ሀላ፣ ገሌሀን ዲብ ሪቴል ሸቀ ሀላ። ያኒ ለትፈናተ ገሌሀን ዲብ ምምሕዳር ከባቢታት ከማን ህለያ እነ አዋልድ ክም ከተበት ለተሐረያ ወገሌሀን ክም አቦ መንበራት ነፍሰን ምነ ኤክስቴንሽን ለደሐረያቱ በህለት። አደ ምን ደዋይሕመ ለመጠያነ ህለያ ነፍሱ ክምሰሌሁ ኤክስቴንሽን ለደርሰ ከሐቴ ንቅጠት ዲብ ቃምጨዋ ህሌት እግል ክኒ ደርሰ ላኪን ለማትሪክ እንሰር ምስል አፍዐበት ወይዳሁ። እግል እለን አደ ለማትሪክ እግል ሊዳያ ሐቆ መጠ ለመሕበር ቤት ለህይበን። ዲብ እንሰር ሰክነ፣ ኩለ ለክላስ መጥ ምስል ዲብ እንሰር ሰክነ፣ ወማትሪክ ምስል እለን ኤክስቴንሽን ናይ አፍዐበት ለአይተ፣ ህተንመ ገሌሀን ዲብ ምምሕዳር ከባቢ ሻቅየ ህላ፣ እዘከር አነ ሐቴ ምስል ወልደ ማትሪክ ለወዴት ህሌት። ህቱ ዲብ ሳወ ወደ ዐለ ወህተ እንሰር አፍዐበት ወደ ዐለት፣ ምን ቃምጨዋ ለመጠት። ለወልደ ኬን ረስበ ወህተ ነቅጠት አምጠት እንሰር። ፈእሊ ዐቢ ተቅይር ቱ እግል ኢበል እቀድር። እለን ምን ቃምጨዋ ለመጠያ ሐቴ ድብሎመ ለነስአት ከማን ህሌት ወለት አንሳይት። አደ ዲብ እሊ ናየ ለቀሕን ወሀለ ለሸቅ ህሌት። እብ ቃምጨዋ፣ ምን ቃምጨዋ እብ እስረተ ለመጠት እንሰር፣ ሰለስ ጀነ እንደ ጣብጠት መጠተ ጀኒት ነኣይሽቱ ወሐርያ እባሃ ድራሰት ሐቆ ነቅተት አምጠት ድራሰት እግሉ አስመረ ነድአዋ ወዛረት ተዕሊም ትበ ወሕነ እንደ ሰዳይት ወዴና ደርሰት ዲቡ ወፈግረት ወእደ አካን ለቀሕን ወሀለ ለዲበ ሸቅ ህሌት ማለት ቱ። እለን ምን ደዋይሕ ናይ ቃምጨዋ ለመጣያን አመ ለብዕዳት ናይ ረውደት መዓልሚን ወናይ ስሮዕ መዓልሚን ጋብአት እላ በህለት እተ ቃምጨዋ። ዲብ ሽቁል ምህነት መርኤነ ምን ገብእ ብዝሓት ህለያ ዲብ እለ አካን ለደርሰያ፣ ገሌ እብ እደ ለልሸቀ ወእብ ሲንጀርመ ለልሸቀ አሽቃልመ ህዬ ብዙሕ ቱ ለእንርኤ ለጸናሕና። ፋጥና እለን አዋልድ አንስ ዲብ እላ ለሸቅየ ለህለያ፣ ሲንጀር ደርሰ ለህለያ ወለትፈናተ ምህናት ደርሰ ለህለያ ማይ እብ ከፎተን ለትሐረያ ወለሽቁል ህዬ ከፎቱ ለመስል፣ እብ ሰላዲቱ ወለ እብ መጃኒቱ ለደርሳ፣ ዲብ እሊመ ህዬ፣ ዲብ እሊ ሽቁል እሊመ ህዬ እግል ትሽርሕ እግልና። ዲብ እሊ ለደረስነ ቀደም እለ ንሕና ክልኤ ድፍዐት እግል ደዋይሕ ለሀብናሀን ብነ። እት ቃምጨዋ፣ ዲብ ፈልከት ወዲብ ቅላመት ለወዴናሀ ክልኤ ድፍዐት ህለ። ዲብ ፈልከት አወል መረት እለን መከናት ነድአነ ዲብ ፈልከት ምስል ሰዳይት ናይ ምምሕዳር በህለት ቱ። እብ ሓጃት ሰዴነ ለምምሕዳር ወበርድ ዐረብየት ሀቤነ፣ እሊ መከናት ነስአናሁ ወመዐልመት አዳሌነ እግለን። ንሕነ መከናት ወመዐልመት ወሓጃት ግን አዳሌ እግልክን፣ እንትን ናየ መዐልመት ክፈሊት ቀድራሁ ምን እምቤለ፣ ንሕነ ምሽክለት ይአለብነ፣ ከፎ እግል ንድረስ ሀለ እግልና እንዴ ቤለያ፣ እበ ገበይ ለናየ ሐላፊት ሀማደ ለኬን ዲበ ፈልከት ህሌት፣ ምስለ እንዳ ተአሳሰርነ፣ ከላስ እለን ሐተ ሊአለበን ለትብልየን እንስ እብ እስተን ማይት ለገአ፣ እሰር ሸሀዳእ ለጣብጣት፣ መረ ሕጉዛት ለትብልየን፣ እለን እንዴ ሊስተ ሰጀልከ አምጢነ፣ 30 ወለት ሐቆ ቀድሪ፣ እለን አምጢነ ለድራሰት እግል ነአንብት ዲቡ ቤናሀን፣ ወድራሰት ናይ ስንጀር ዲብ ፈልከት አሰብዴነ በህለት ቱ። አሰብዴነ እግል 24 ወለት አሰብዴነ፣ ኩለን ደሐረያ፣ ሐቆ ደሐረያ ሰርቲፊኬት ሀማደ አዳለ እግለን በህለት ቱ። ሐቆሀ ካልእ መረት ለመከናት እግል ንንሰእ ሐቆ መጠነ ልሰዕ ካልኣይት ድፍዐት ህሌት እግልና። ደዋይሕ አስዔት ምስልነ ሰበት ገብአ፣ ምስልነ ደዋይሕ አስዔት እግል ነአቴቱ፣ ምነ ናይነ ገሌ ፍላጭ ታርፍ ምኒነ ሰበት ሀላ፣ አዴመ እግል ንዋስል እቱ ሰበት ገአነ ለመከናት ኢትንስኡ ምኒነ ቤለውነ፣ ወእተ አካነቱ ምን ጀዲድ እግል ካልኣይት ድፍዐት ድራሰት አንበትነ በህለት። እለ ካልኣይተ ድፍዐት ምን ነፍሰ አዋልድ ለስንጀር ደርሰ ዐለያ አዋልድ ፈልከት ብዲር መዐልመት ምን እንሰር ጋይሰት ዐለት። አደ ላኪን ነፍሰን ምነ አዋልዶም ለደርሰያ መዐልመት ኖሶም ከሰሰው ወአድረሰት በህለት። ለመድሐራት ህዬ እንሰር ኖስነ ንሕነ እብ ሀማደ ለትመወለያ አዋልድ አንሳት 30 ወለት ሕጉዛት ለገብአያ አንስ እግለን ኡትያም ዐነ እንሰር በህለት እብ ጃንብና ሀማደ። እለን እብ እንክረን ሻቂ ዐለያ ወለኡሀን ናይ ፈልከት እብ እንክረን ሻቂ ዐለያ ክልኤ ድፍዐት ነአደርስ ዐነ ብለ ዲብ ደዋይሕ ወብለ አካን ዲብ ዳክል መዲነት በህለት። እለን ህዬ ለመሕበር ኖሱ ቃይም እበን ዐለተ ዳክለ መዲነት ለዐለያ፣ ሽልቱት ለአመጥ እግለን ዐለ፣ እበር ለአመጥ እግለን ዐለ፣ ክዩጥ ለአመጥ እግለን፣ አይ ሓጀ እስክ ጣረት መቀስ እንዴ ኢተርፍ፣ ኩሉ እብ ጃንብ ናይ ሀማደ መጣ፣ ወምስሉ ከማን ንኢሽ ናይ ሻሂ ሰዳይት ለትገብእ እግል አይ ወለት አንሳይት ፊ ሸሀር ለህይበ ዐለው በህለት። 30 ወለት ዲብ እለ ጎና እብሊ ስንጀር ከረጃያ በህለት። እተ ዶረ ሰልፍ ንሕነ እተ ዳክለ መዲነት እግል ነአፍግረን ሽወየ ካን ሰዐብ ዐለ ለወቀት። አጀኒትነ እንዴ ሐደግነ ወሕነ ኢልትቀደረነ ወዘመን ሐር ኖስነ ሰሀልናሁ እግለን ሳዕቴን ቱ ኩሉ ልሻቅየ ወእንትን ተአስተፊደ ወፍጅር ምላያ እዲ ዐዳገት ካርየ ከም ሓግድክን ራት ተዐቡ ሰበት ገብአ እግል መስለሐትክን ቱ እለ ፍርሰት እለ ኢትሓልፋህ እንዴ እምቤ እብሊ ጃካጃክ እለ አምጠናሀን ወሐረ ሐቆ ትለመደክ እለ ድፍዐት አወላይት ሐቆ ከረጅነ ምን ጀዲድ ዲብ እለ ያኒ አቱነ ንሕና እግል ንድረስ ቱ ለቤላያ ባዝሐያ። ፈግል እለን ንሕና ሸቢበት ከማን እለን ክልኤ ድፍዐት ናይ ፈልከት ወናይ አፍዐበት ሐቆ ከረጅነ። ፈእለ ሸቢበት፣ መሕበር ሸባባት በህለት ቱ፣ ንሕና እግል እደ ጥበብ በርናምጅ ውደው ብህላምነ ህለው ምን ኬን ምን ዞባ፣ አደ እንትን ከፎ ትወይዳ እንዴ ቤለው፣ ምስል ምምሕዳር ክልኤትነ መሻርክት ሰበት ሕነ፣ ምስለ ምምሕዳር እሉ ሰኣል ሐቆ ቀደመው፣ ንሕነ ምሽክለት ይአለብናኒ። አዋልድ አንሳት ብነ ዱልያት፣ ከም ተሐዱ ሌኩም አስእሉና ወንሕነ ነሀይበኩም ወልባቂ ዐሌኩም እምቤሎም፣ ከላስ እግል ሐጪር ወቅት ማጥነ ሰበት ሀለ፣ ለበርናምጅ እተ ሐጭረ ወቅት 30 ወለት አንሳይት ነሐዴ ሌነ ቤለው። ምን እለ 30 ወለት አንሳይት 27 ወለት አንሳይት ረከብነ። ህቱ ነፍሱ ለናይ ስንጀርቱ፣ ላኪን እብ እደ ናይ ሸክል ለሸቃቱ። ነፍሱ ለዐይነተ ስንጀር ዲ እንቱ ሎሂ እብ መከነት ቱ እሊ ብእዴቱ። ያኒ ማ የክተልፍ ለወድዖም ምን አሕድ ኢለአክተልፍኒ፣ ላኪን ትርእዩ እንደ ህሌከ ምነ ናይ ስንጀር ዛቱ ልትፈንተ ኢትብል። ነፍሰ ለናየ እደ ጥበብ። ፈመዓልመት ሐቴ እግል እሊ ናየ ሸቢበት ከሰስናሀ፣ ወክልኤ መዓልመት ህዬ እግል እለን ለናየ እብ በርናምጅ እብ ዕዮን ሰብአዊ ድሕነት እቡ በርናምጅ ምን ጀዲድ ተሀየቤና፣ እግል 30 ወለት፣ 30 እሲት እሰር መሳኪን ለጠብጠየ እማት የታይም ወእሰር ሹሀዳእ ወዘክታማት መረ ለገብአየ ሕጉዛት እግለን ሰጅሎ እነ ቤለውነ። ከልሆምመ እብ ጃንቦም እሊ ሰኣል እሊ ክም አቅረበው ዲብነ፣ እበ ጃንቦም ወጃንብ ሀማደ ናይ ዞባ ወናይ ዞባ ዕዮን ሰብአዊ ድሕነት ምስል እንደ ሻረከው፣ ለሰዳይት ላኪን ኩለ ምን ዕዮን ሰብአዊ ድሕነት ዐለት። በርናምጅ ናይ ስንጀር ወዴነ በህለት። አደ እተ መክተብነ ናይ ስንጀር በርናምጅ ዐለ። ወዲበ ናየ ሸቢበት ናይ ርካሜ ሽቁል ወዴነ። አደ ዲብ ክልኤ ከፈልናሀን እግለ አዋልድ አንሳት። ሰረን ርካሜ እግል ልድረሳ ሰበት በዝሐያ ዲብነ፣ ሰረን ርካሜ እግል ልድረሳ እግል ሸቢበት ሀብናሀን 27 አንስ ወ30 አንሳት ህዬ እግል እተ መሕበርነ ክመ ትርእዉ ለዐልኩም ክልኤ መዓልመት እንደ ከሰስነ እስብድያት እለ በህለት ቱ። ወእንሻለ ነሃየት እንደ በጥሐያ እግል ልርተዐ ምኑ ወእግል ልርከበ ምኑ ትምኔቼ ዐባይ ተ። ሮም፣ አሰይደ ፋጥና አዜማ፣ ለእዱሊት ሌኮ ሰኣል ዲቡ ርኤነ ምን ገብእ፣ ግሩም ከም እግለ ትብለ ለጸናሕኪ፣ ብዙሕ ምህናት ተን ለደርሰያ ከም ሲንጀር ወለትፈናተ ብእደይ ለልሸቀ አሽቃል ብዙሕ ደርሰያ ወትከረጀ የለን አዋልድ ሐቆ ቴለለን ከፎ ቱ ለገብአ እንደ ደርሰያ፣ ዲብ አያ ደረጀት ክም ህለያ ህዬ ለመሕበር እንደ ገየስክን ታብዓህን ወሚቱ፣ ሚ ፋኢደት ረክበያ እንደ ደርሰያ ምና ናየ ምህነት ወናይ ሽቁል እዴ። ድፍዓት ለቀደም እለ ለፈግራያ ንሕና እዴ አስክ እለን ድፍዓት ለእደ አንበታያ ፋትሓሙ እግለን ዐነ ለበርናምጅ። ለእኑ ላመ ከናት ሐቆ ትከረ ተርጀመት የአለቡ ሐዲድ ሰበት ገብአ። አሻን ኪደ ንሕና አስክ እላተት መጠና እንትን ሽቃያ ቤናህን ከምን ገፍለያ አስክ እለ እደል እለ ድፍዓት እለ አንበትና ምላያት ናይ ረሐን ቱ ለእሉ ሸቅየ ዐለ። ዲብ ዐዳገ ለከርያሁ ወለ ለአዘብያሁ። ዲብ እለ ምስልነ ማለት። ለቤት እግልክን ፋትሐት ተ ወመሕበር መሕበርክን ቱ፣ አዴመ እንደ መጠክን እብ ጽፈት እግል ትሽቀያ ትቀድረ፣ ምላያት ናይ ርሕክን እግል ተአምጠ ትቀድረ፣ ለእሉ ተአዘብያ ትግበእ ለትረተዐ ምነ ሐቆ ብክን እግል ትሽቀያ ትቀድረ እንደ ቤልና ሰምሐነ እግለን ወአስክ እለ ድፍዓት ለጀዲደት አቴት ህተን ሸቅየ ዐለያ በህለት ቱ። ምላያት እግል ርሐን ለሸቀያሁ ከዲ ዐዳገ ለከረያሁ ከማን ህላየ። እብ ጣጋት እንዴ አብተከያ ለሸቀያ ህላየ። ወበርዱ ህላያ ዲባ ከብዳዐት ከማን ምነ ሱቅ መከናት ናይ እጃር ሀላ ለልትሀየብ፣ ለልአጅራመ ህላያ ዲባ ዳክላ ሕለት እንደ አጀረያ ለሸቅያ ከማን ህላያ። ለልአዘብያ እሊ ምነ ናየ ርሕከ ረታዐት ቱ በህለት ቱ። አነ ላዝም ያዕኒ ደረጀት እግል እብጠሕ ሀለ እየ ናየ ለተዐብኩሁ ወናየ ሳዓት ለአብዴኩሁ ትብል ሐቆ ገአከ መርሐለት እግል ትብጠሕ ትቀድር። አነ ላኪን እግል እስከብ እበ ሀለ እየ ሐቆ ትብል ገአከ ሰክብ እቡ። ላኪን እለን ሰለስ ለርብዓን ኩለን ረትዐያ ምኑ እግል ኢበል እቀድር። አስክ እለ ዐሸም እንደ ወዳያ እለንመ ሐቆ አክለሳያ እግል ንዋስል ቱ እተ አካናትና ለልብለ ህላያ። ፈንሕና ዴመ እግል እሊ መከናት አክተር ምን ላዝም ምን እንረክብ ለአብያት ሰበት ሀለ እግልነ ክመ ትምኔትነ በህለት ቱ። እተ አብያት እንደ ወዘዐነ እለን ጽቡጣት ክመ ዐይነት ተ መሕበር ምን ገብአ ለሔሰ ወዐለ እብል አነ። ለእኑ መሐበት ከስበ ወካልኣይትመ እግለ መሕበር አምር ገብእ። ለልዛበ ምንገ እተ መሕበር እንደ መጠ እግል ልዛበ ቀድር፣ ወህተንመ መሕበረን ሰበት ገብአ እግረን ዳርግ ዲእንቱ እግል ልምጠ ቀድረ፣ ውሕደት እንደ ወዳያ እግል ልሽቀያ ወእግል ምን አሕድ እንደ ቀንአ መርሐለት እግል ልብጠሐ ወቀድራየ እብል ክመ ናየ ትምኔት በህለት ቱ። ተማም፣ ከመ እግሉ ሸርሕ ለጸናሕኪ፣ እለን አዋልድ አንስ እለን ርኤነ ምን ገብእ፣ ክልኤ መክሰብተን ለከስበያ ትብሊ ጸናሕኪ። እብላ ነፍሰን እንደ ቀድረያ፣ ምህነት እንደ ደርሰያ፣ ዲብ ደረጀት ሰኔት ባጽሓት ህለያ ቤልኪና፣ ወእብላመ ህዬ ዲባ መሕበር ህዬ አዕዳ ምስልናቱ ለህለያ ትብለ ጸናሕኪ። እለ ህዬ ብዝያዳ እግል ትወድሐ እግልና ወሚ እግል ትበሊነ ተሐዚ ዲብ እሊ ሱኣል እሊ? አትናያት ንሕነ አሳሰን እሊ ኩሉ በርናምጅ ለእንወድዩ፣ አትናያት እግለ አዋልድ አንሳት ወወዓይ እግለ አዋልድ አንሳት ትብል ኢበል እቀድር። እሊ ንሕነ ኖስነ እሊ ፍታሕ ከራሀት ስንጀር ወእሊ ናየ ኤክስቴሽን፣ ያዕኒ አክል እሊ መራሕል ሐቆ ባጽሐያ እሊ እግል ኖሱ ኦሮት አትናያት ቱ። ወላ መሕበር ህዬ ዳኢመን ሀደፉ ሚ ቱ? እለ ወለት አንሳይት ከፎ እንደ ነቅሐት ሐያተ እግል ትምረሕ ሀለ እግላ፣ ከፎ እንደ አመረት ፈሀም እግል ትወስክ ሀለ እግላ። ለእኑ ፊ ነሃየ እለ እም ለትትበሀል ከሊመት ህተ ሐቆ ነቅሐት ወህተ ሐቆ አመረት እም ሙጅተማዕ ወልድ፣ እም ደውለት ወልድ፣ እም አይ ሓጀት ያዕኒ ኩለ ፊ ነሃየ ለመስአለት እንደ ትገይስ፣ ያኒ ለዐመል ናይ እም ቱ። ለአኑ እም እግል መድረሰት ትወልድ፣ እም እግል ፈሀም ወልድ፣ እም እግል ደውለት ወልድ። ዐሻን ኪደ ለእም ሐቆ ነቅሐት ለሙጅተማዕ እግል ልንቃሕ ቱ፣ ወእም ሐቆ ወልደት ለቤት እግል ትንቃሕ ቱ። እም ሐቆ ነቅሐት በህለት ቱ። ፈእደ ለእም ንሕና አክተር ሺ ለአህዳፍና ለዲቡ እንስዔ እለ ወለት አንሳይት ዲበ መሕበር ሐቆ ምስልነ ጠርነፈት ከእቴት ከለ ፈሀመ መሕበር ሐቆ ወዴት፣ ለፈሀም ናየ ረሐ ወለ ፈሀመ ሐያተ ኮኩም ቀይሩ እግል ተአምር ቀድር። ሐቆ ዲበ መሕበር ምስልነ አልተዘመት በህለት። ንሕነ እደበ ጠሪቀ ጉጅሌታት ወለ እንገይስ ከዐን እም ወጅናሃ እጅትማዓት እንወዴ። እግል ምስል መሻርክትነ፣ ምስለ መሻረክቲ ለህለው እግልና ናይ አዕዳእ ፍርዓት ሕኩመት እጅትማዓት ነአቴ፣ ምስል ውዛረት አሰሐ እጅትማዕ ነአቴ፣ ምስል ለእዳረት ናይ መዲነት እጅትማዕ ነአቴ፣ ምስል ዕዮን ሰብአዊ ድሕነት፣ ምስል ሸቢበት፣ ኩሉ ለፍርዓት ሕኩመት ለሀለ ምስሉ ዕድውያት ሕነ። አይ ሓጀት ምኖም ለእናስአ ንሕና ላዝም ለፍሀም ለምኖም ነስአናሁ እግለ ሸዐብ ግንሀቦ ሀለ እግልነ እግለ እማት። ፈዐሻን ክደ እሊ ኖሱ ሐቆ ንሕና ለፍሀም እለ ሐቆ ወሰክናሀን ንሕና ለትፈናተ ሓጃት ምነ መሕበር እግል ልክሰባሁ ክም በአን ሐበሬተን ሀይበን ሰበት ህሌነ ለመክተብ ፍጂ ዛቱ ተን ለገበዩ ወለ ምን ኢለሐይደ እግል ለአምራሁ ቀድረ። ለአኑ ፈሀም ወስከ ምንለ። ብዛት ንሕና ደ ዐን እም ወጅናሃ ብዙሕ እጅትማዓት እንወዴ እለን፣ ብዙሕ ጎስጋስ ነህይብ እለን። ለአኑ እሊመ መሕበር ሊ ለአምር ከዲብ ቤቱ ለጨቀጠ እግል ለሀሌ ቀድር። እብ ከፎ እንደ ፈግረ ርሑ እግል ልምረሕ ሀለ እግሉ፣ እብ ከፎ እንደ ወዳ ሕክምነ እግል ልታብዕ ሀለ እግለን፣ ከፎ እንደ ወዳያ፣ ያኒ ዑፍያት አዋልድ አንሳት ወዑፍይት ርሕ እግል ልውለደ ክም በአን እት ጀሚዕ አነዋሒ ዲቡ ነአትአምረን። ወፊ ነሃየ እሊ መሕበር ከማን እስክ እግል ጠለበት እጅትማዓት እንወዴ ንሕነ ምን ዕምር 16 ሰነ፣ ለአኑ ህተንመ ፊ ነሃየ ወረስቲ ሰበት ገብአያ፣ ምን ዕምር 16 ሰነ ለህሌት ወለት አንሳይት እግል ተልተዝም ክም በአ እንደ ቤልና፣ ምስለ መዳርስ፣ ምስለ ሙደራእ ናይ መዳርስ እንደ አተፋቅና፣ ዮም እንከስስ ወእጅትማዕ እንወዴ እግለን ዲብ እለ ወዐን ናይ መሕበር ወዐን ናይ ሐያተን እንሸርሕ እግለን በህለት። እስክ እደ ግሩፕ ለጠበጥናህን አዋልድ አንሳት ህላያ፣ ያኒ ብጀሚዕ አነዋሒ እታ ርሐን ለሳድፍ ወአሽያእ ዲብ ትሕት ዕድመ ለሳድፍ አሽያእ ዲቡ ሸርሕ እንደ ሀብናህን ለመጣነ ዲብ እለ ከምክር ለነስአ ምኒና ምነ ነኣይሽ አዋልድ ህላያ፣ ብዛት ዲብ እሊ ዕምር ምን ሱሳይ ጥበጥያን እስክ ሳምናይ ፈስል ለህላያ ክብድ ለቤለ ዕምር ሰበት ገብአ፣ አክተር ሺእ ዲበን ቱ ለእንጨቅጥ ንሕና። እብ ከፎ እንደ ወዳያ ርሐን እግል ዐቀበ ክም በአን፣ ወእብ ከፎ እንደ ወዳያ መድረሰተን እግል ልዋስለ ወመርሐለት እግል ልብጠሐ ክም በአን፣ ዲብ እሊ ከማን እግላመ አዋልድ ለሸባባት እንጠብጠን ወጎስጋስ ነህይበን በህለት ቱ። ግሩም አሰይደ ፋጥነ ሓምድ ምን እሊ እንደ አትሌኖ ግሩም፣ ተማም፣ አሰይደ ፋጥነ ሓምድ፣ ከማ እግሉ ትብሊ ለጸናሕኪ፣ እት ኩለን ደዋይሕ እንደ ጌስና ነአትናይተን እግለ አዋልድ አንስት ትብሊ ጸናሕኪ። ዲብ ገበይኩም ህዬ፣ እሊ ዓዳት ዴራይ ለእምብሉ፣ ከምሰል ከላክሽቦ ወህዳይ ምትሓት ዕምር። ዋይ። ተማም፣ ከማ እግሉ ትብሊ ለጸናሕኪ፣ ዲብ ለትፈናታ ደዋይሕ ዲብ እንደ ጌስነ ነአትናይተን እግለ አዋልድ አንስት ትብሊኒ ቱ ለጸናሕኪ። ዲብ ገበይኩም ርኤነ ምን ገብእ ህዬ፣ እሊ ዓዳት ዴራይ ለእምብሉ፣ ከምሰል ክሽቦ ወህዳይ ምትሓት ዕምር፣ ዲብ እለ ሙዴርየት እላ ርኤነ ምን ገብእ፣ ዲብ ሙዴርየት አፍዐበት ወደዋሓ ዲብ ሚ ደረጀት ህለ ትብላ፣ ወእብ ገበይክን ህዬ ለትወድያሁ እግለ ሸዐብ አትፋዝዖት ልግባእ፣ እብ ክሱስ እሊ ህዬ ሚ ትብሊና? ንሕና አደ ዲብ እሊ በርናምጅ እሊ እግል ሸባባት እንወዴ ደዋይሕ እንደ ግስነ፣ ወእግል አንስ ዐባዩ እንወዴ ዲብ እሊ ሰለስ ንቃጥ ለትበሀላ፣ ያኒ ህዳይ ምን ተሐት ዕምር ወእሊ ናይ ክሽቦ ወካልእ እሊ ዐዋዲ ናይ ብዲር ለዐላ ክም ከረ ዐንቀር ክም ከረ አይወ አይ ሓጀት ለህሌት እሊ ያኒ ዐደም ፈሀም ሰበት ሀላ ዴራይ ክምቱ ነአፍህመን ንሕና። እብ ዐዋዲ ለመጣ ክምቱ ከማን ነአፍህመን። ወእብሊ ለልትጋየስ ንሕና ያኒ ምን ሰነት ከም ንሕና እሊ ምን 2003 እግል ኢበለከ ቀድር እስክ እብ ሸራይጥ ናይ ቪድዮ እንደ አምጠነ ለርኤናሃን ተሀላ ለልሐስል ደረር፣ ዲብ እም ወቅት ውላደት ለልሓስሉ ዲበ ደረር። አደ ህዳይ ምን ተሐት ዕምር አክተር ሺ ያኒ ሕማም ፌስቱላ ክም ለአመጥእ እግለን፣ እግለ ወለት አንሳይት በክት ናይ ውላድ ክም ከልአ፣ ወእሊ ለደረሩ ህዬ ለክሽቦ ሰበት ገብአ፣ ወለ ዴራይ ዐዋዲ ሰበት ገአ፣ ሰበት ነአፍህመን እግል ልትረፍ ብኡ እንደ ቤልናሀን ለደረሩ ሐቀ አመረያ ለፈሀም አደ እንደ ለአምረ ጌሳያ። ዴራይ ህቱ ክምቱ ሰበት አመራያ። ለአኑ ሐታ እታ ውላደት ለአትዕባን ገብአ ህቱ። ከዳኢመን እንተ ለሓጀት ደረራ ኢርኤከ ምንጌ እግል ትእመን እባ ኢትቀድር። እግል መሰል ንሕነ ደሊ ናይ መርመረ ናይ መርዓዊ መርዓት ዲብለ ዐድ ልሙድ ይዐላነ። እግል አወል መረት ዶል መጠ መርመረ ናይ መርዓት ወመርዓዊ ናይ HIV ውደው ክም ቤለዎም እለ አዳም መረት ደቀበቱ። መርዓት ወመርዓዊ ከፎ ሕክምና እንደ ጌሰው መርመረ ወዱ እኳ ኢትለመዳኒ። ሐር ህዬ ለአዳም ኩሉ ማ ለሕማም ሰምዓ ወኩሉ ማ ለሕክምና ብሕማም ወላ አጅህዘት ለአፍርዐት ናየ ሕኩመት ለካሊ እቡ ገስጋሳት ወዴት ለፈሀም ወሰከ። ወእሊ ሰላመት ናየ ወተብዐት ወወለት አንሳይት ሰበት ብእቱ ሰበት አመረው ቀደመ ህዳይ ዛቲ ለዋልዴን ልዳለ። ዮም አምዕል መርመራኩም ተ ሀየ ጊሶ ለህዳይ ቅሩብ ሀለ ልትበሀል። ፈለነኣይሽ እንዴ ገአ ኖስ ልእም ወለአብ ህቶም አከው ዲቡ ለበርናምጅ እሊ ለፈሀም ሰበት አመረው። ፍቱመ እሊመ ናይ ዐዋዲ ሺ ሰበት ገብአ፣ ኩሉ ማ ትፍህሙ እንተ ወኩሉ ማ ህቱ እንደ ልውሕድ ገይስ። ከእንተ ሙጅተመዕ እግል ትቀይር ዘመን ለአትሐዴከ፣ ላኪን ለሙጅተመዕ ሐቆ ፈሀመ ከማን ልትቀየር። ክም እለ አዋልድ አንሳት፣ ክም እለ ለርኤኪሀን አዋልድ አንሳት ብዘመናተን ፊ ትስዒናት ወለት አንሳይት እግል ሞሻት ወእግል ቤት ሌጠ ትትአመር ዐለት። እሊ ኢኮን ከደን እንደ ፈግረት ክም ሸቄ ወክም አምዕል መንበሮሀ ተሓይስ ምን እናስ ሌጠ ከማን ትጠበር ዐለት። አደ ላኪን ለእናስ ወለ እሴት ውሕደት እንደ ገብአው አሕድ ሳዕደ ለውተ ቤት። ወላመ አዋልድ አንሳት እንደ ፈግራየ ክም ሸቅያ ወክም ረክብ ወለት አንሳይት ምነ ሕተ ካልኣይት እንደ ርኤት እንደ ቀንአት ለፈግረ ብድሓት እለ። አስክ ዲብ ሱቅ ያኒ ከረ እሊ መሽረፈት ወእሊ እግል ቤታ ሸቄ ዐለት ብዲር ሰተተት መሻርፍ ዲብ ዐዳገ ሰላያት እንደ ከራያ እብ ሐጠብ ክም እሊ እሉ ትርኢ ህሌኪ እንደ ሸቀያ ዚነት እግል ህዳይ ወእሊ እት ዐዳገ ከርያሁ ልዘበ እግላል። ፈያኒ ወለት አንሳይት ዳኢመን እት ዓዳት፣ ለዓዳት ለቀዲም እንደ ሐደግኪ ዲብ ቢአት ጀዳድ እተይ ግቲበለ ሽወየ ከብዳከ፣ ላኪን ፊ ነሃየተ ኩሉ ማ ፈሀም ወስክ ኩሉ ማ ለዐዋዲ ለገዲም እንደ ተርፍ ገይስ። ፈእሊ አሽያእ እሊ አደ ንሕና ምነ ብዲር ለዐላያ ተርፈ 100 ምን 100 እግል ኒበል ይንቀድር፣ ላኪን ምነ ለዐለዩ ደሐን ህሌነ እግል ኒበል እንቀድር። ብዛት እሊ ህዳይ ምን ተሐት ዕምር ለአኑ ወላ ክሽቦ፣ ያኒ እሊ ህዳይ ምን ተሐት ዕምር ያኒ 90 ፊ ልምየ ተርፈ፣ ለአኑ ፊ ነሃየ ለሸዐብ ሰበት ነቅሐት ወአመረት፣ ለሒራን ከማን እተ ወድ ተብዐት ወእተ ወለት አንሳይት ከማን ለልትከሪ እቱ ደረጃት ባጥሕ ሀለ ከማን። ዐሻን ክደ ብዙሕ ጨቅጥ ሀላ ወህዳይ ምን ተሐት ዕምር ሀላ እግል ኢበል ይቀድር። ግሩም ፋጥና፣ ከማ እግሉ ሸርሕ ለጸናሕኪ ርኤናሁ ወሰማዕናሁ ህሌና ለአሽቃል ለዲብ እለ ሙዴርየት እሊ ለትቀደመ ለመጽል ህላ በርናምጅኩም፣ ናይ ሙስተቅበል በርናምጅኩም ህዬ ከፎቱ ለመስል? ንሕና እንደ ክም በርናምጅ ንሕና አወል እግለ 14 ዳይሐት ኩለን ክም እሊ እግል እለን በርናምጅ እሊ በክት ህዩባት ላና ስንጀር እግል ልርከባ መራ ትምኔቼ ዐባይ ተ። ካሊእ ከማን እሊመ ድራሰት ናይ ኤክስቴሽን እግል ኩለን እግለ ዳክለ መዲነት እንዴ እግል ኩለን ከማን ለደዋይሕ ለህላየ አዋልድ አንሳት ምን በክት ናይ ድራሰት ሕሩማት ለህላያ ወለ ዲብ ስሩዕ እንደ አታያ ምስለ እጀኒተን ምን ደርሳ ለሔሰው ዐለ እብል። ንሕናመ እንሻአላህ ያኒ እሊ ደረጃት ለእለ መዲነት ባጥሐቱ ህሌት እግል ናብጥሐን ትምኔትና ቱ። ወላመ ኢባጥሐያ ደዋይሕ እሊ ስንጀር ወለ ናየ ሪካሜ እግል አይ ዳይሐት መዲነት ለህሌት ዳይሐት ናየ መዲነት እንተ ለአተበለ 14 ዳይሐት እንሻአላህ እግል ናብጥሐን በርናምጅ ሀለእና ወቆል አስራም ህሌና ፊ ኩሉ ያኒ ሰነውየን ልግበእ አው እተ ስስ ሸሀር እግል ሐተ ዳይሐት ተሀብከ ምንጌ እተ ስስ ሸሀር ለሓርያን እግለ ካልኣይተ ደዋይሕ እግል ነሀብ በርናምጅ እግል ኒዴቱ እንሻአላህ። እዛ ለመከናት ትወሰዕ እግልና ሽወየ ለመከናትመ ወጥዕነ ሰበት ሀለ እግል ኒደ ቃድራም ይህሌነ ሊኮን ለፍታሕ ናየ መከናት ረከብነ ምንጌ እንሻአላህ እብ ሪካሜ ልግበእ ወበ መከናት ልግበእ እብ ኩልኩም ነትዓወት እግለ 14 ዳይሐት እግል ናብጥሕ በርናምጅ ሀለ እግልና ወዝያደ ምን እሊ ወኬን ረሓን እግል ለቅደረ ካፊ ሐበሬተ እግል ንሀበንቱ እንሻአላህ። ተማም ፋጥና፣ አነ ዮመቴኒ ለአዳሌኩሁ አስእለት ዲብ አክሩቱ ባጽሕ ልላ አው ህዬ ታምም ሀላ። ዲብ እሊ በርናምጅ አው ዲብ እሊ ህድግ ናይ ዮመቴኒ እግል ንትሃጌ እቡ ወጅበነ አው ህዬ አነ ለትረሰዕኩ እግል ለሀሌ ሰበት ቀድር ለፉርሰት እግልክ እግል ሀባቱ፣ ዲብ ደንጎባ ምግት ትበል ትሐዚ። የምክን ምንዬ ለተርፈ ገሌ እግል ለሀሌ ሰበት ቀድር ለፉርሰት አዘ ዲብኪተ። ሐደግናሀ ሀለ ይብኒ፣ አናመ ለፍርሰት እለ እንደ ሀብኩኒ ዮመቴ፣ እግለ እንስ ለእለ መርሐለት እለ በጥሐያ፣ እግለ እለ ናይ ስንጀር ለእሊ በጥሐያ ወለ ናየ ሪካሜ ልግበእ፣ እንተ ኩሉ መራት ለተዓብ ለእሉ ትትዕብ ህሌከ ፍሬሁ ሐቆ ረኤከ ዋላ ትትዕብ ህሌከ ይመስለካን። ፈዐሸን ክደ ዮም እሊ በክት እሊ ሀብኩኒ፣ እብ ስሜቼ ወእበ ስሜተ ኩለን ደረሰ ናይ ኤክስቴንሽን ልግባእ ወናይ እለን ስንጀር ወናይ የርኪሃም ልግባእ ወእበ ስሜተ ንኡሽ ዞባ እንዴ ሐመድኮኩም እግል ሕላፍ ይሐዴኒ፣ ለእኑ ምሽዋር ለምነ ማጣም ህሌኩም ብንስበ ሌነ ያኒ ሸረፍ ከቢር ተ። ወሽኩረን እንዴ ሐመድኮኩም እግል ሕላፍ ይሐዜኒ። ባረከላ ፊኩም። ከሽኩረን፣ አናመ እግል ሐምደኪ ፈቴ እበ ሀብኪኒተ ፉርሰት ፋጥነ ሓምድ። ከሐሳም ወሐሳት መተቅብለትና ከማ እግሉ ታብዑ ለጸናሕኩም ዮመቴኒ ምስል መስኡለት አዋልድ አንሳት ሙዴርየት አፍዐበት ለወዴናሁ በርናምጅ ዲብ እለ ታምም ህላ። ከምስል ለተሌ በርናምጅ አው ህይ እተ መጽል ህላ ብዕድ በርናምጅ እስክ መጸኩም ደሐን አስምኖ።